သာဒုစွာပါ။ DMG အပတ်စဉ် သတင်ထုတ်လွှင့်မှု အစီအစဉ်ကနေ ကြိုဆိုပါရေ။ ရခိုင်ပြည်တပ်မှာ ဖြစ်ပျက်နေရန် ဖြစ်ပျက်တိနဲ့ တိုင်းရင်းသားလူမျိုးစုရို့ရဲ့ အသံကို DMG သတင်းဌာနက ရခိုင်ဘာသာနဲ့ ထင်ဟပ်တင်ဆက်ပီးတတ်စွာ ဖြစ်ပါရေ။ အေတပတ် တင်ဆက်ပီးလတ်ဖို့ သတင်းတိကတော့ စပါးဈေးကွက် မရှိစွာကြောင့် ရခိုင်က လယ်သမားတိ အရှုံးပေါ်ဖို့စွာကို စိုးရိမ်နေကြပါရေ။ ARSA အန္တရာယ်ကြောင့် နေရပ်စွန့်ခွာနေကြတဲ့ မြို့လေးမြို့တိ အကူအညီ လိုအပ်နေပါရေ။ စိတ်မဇုန်ထဲက အမြင်အာရုံ မသန်စွမ်းရေ ဇနီးမောင်နှံရို့၏ ဘဝခရီးလမ်းအကြောင်းကိုလည်း တင်ဆက်ပီးလတ်ဖို့ ဖြစ်ပါရေ။ စပါးဈေးကွက် မရှိစွာကြောင့် ရခိုင်က လယ်သမားတိ အရှုံးပေါ်ဖို့စွာကို စိုးရိမ်နေကြပါရေ။ လဟိ စပါးပေါ်ရာသီမှာ ရခိုင်ပြည်တွင်း စပါးဈေးကွက်ထဲမှာ ဝယ်ယူသူ မရှိစွာ စပါးဈေး မရှိ ဖြစ်နေစွာကြောင့် လယ်သမားတိ အရှုံးပေါ်ဖို့ကို စိုးရိမ်နေကြတယ်လို့ ပြောဆိုကြပါရေ။ ပြီးခဲ့ရေနှစ်က ကောက်လင်းစပါး တင်း 100 ကို ငွေကျပ် 5 သိန်း ရဟိန်းခပြီးကေ ကောက်ကြီးစပါး တင်း 100 ကို ငွေကျပ် 10 သိန်းနီးပါး ရဟိန်းခကေလေ့ အေခုနှစ်မှာ ကောက်လင်းစပါးဈေးစွာ ငွေကျပ် 4 သိန်းနဲ့ ကောက်ကြီးစပါးစွာ ငွေကျပ် 8 သိန်းလောက် ဈေးပေါက်နေပါရေ။ လဟိစပါး ရိတ်သိမ်းကာလမှာ ရိတ်သိမ်းခအနေနဲ့ လယ်တဧကကို ငွေကျပ် 1 သိန်းခွဲတိ ဈေးပေါက်နေရန်အတွက် စပါးရိတ်သိမ်းဖို့လည်း ခက်ကုန်နေကြရေလို့ လယ်သမားတိက ပြောပါရေ။ မှာ နိုင်ငံခြားကပင် ထည့်ပြီးမှပင် ရေစပါး ချေရမလို့။ ယခုတော့ဟာ နိုင်ငံခြားလည်း အဆင်မပြေ၊ ခုနလုပ်တယ်လို့တော့ တနှစ်ကျော်တော့ ဟိပါရေ ဖေပါမထည့်သာ။ ယကလေးတိုင်းပြန်ဖို့ရေပင် ကိုယ့်ကိုပင် ဟိသာရှိကို ပေါင်လို့ပင် စဲနေရိတ်ဖို့ ထည့်ရမလို့၊ ကိုယ့်ကိုရိတ်ကို မရိတ်နေပါမလို့ရေ။ လဟိစပါးပေါ်ချိန်မှာ ရိတ်သိမ်းစရိတ်အတွက် အရင်နှစ် လက်ကျန်စပါးတိကို ဈေးချောပနာ ရောက်နေကြရပြီးကေ ဝယ်ယူသူ နည်းပါးစွာကြောင့် အဆင်မပြေ ဖြစ်နေရရေလို့ လယ်သမားတိက ပြောပါရေ။ တိုက်ပွဲစတင်ချိန်ကစပြီးကေ ရခိုင်ဒေသကို စစ်ကော်မရှင်က လမ်းခရီးလာလာခွင့် ပိတ်ဆို့ထားစွာကြောင့် ပြည်မနဲ့ ပြည်ပ ကုန်သွယ်မှုလုပ်ငန်းတိ ရပ်ဆိုင်းနေပြီးကေ ယင်းအကျိုးဆက်စွာ ရခိုင်လယ်ယာစိုက်ပျိုးရေးကို သက်ရောက်မှုတိ အများကြီး ဟိနေပါရေ။ လဟိ ရခိုင်မှာ လယ် 5 ဧက စိုက်ပျိုးကေ ထွန်ခ၊ မြေဆီ၊ ရိတ်သိမ်းခအပြင် ပြောင်းရွှေ့ခ စရေ သွင်းအားစုစရိတ်စွာ ငွေကျပ် သိန်း 40 ကျော် ကုန်ကျကေလေ့ စပါးရောင်းအားငွေစွာ ငွေကျပ် သိန်း 30 လောက် ရဟိန်းရန်အတွက်ကြောင့် အရှုံးပေါ်ဖို့လို့ ပြောဆိုကြပါရေ။ ရခိုင်မှာ စပါးဈေးကွက် မရှိစွာ စိုက်ပျိုးရာသီ နှစ်ရာသီတိ ဟိနေစွာကြောင့် တောင်သူတိမှာ အရင်းအနှီး အများကြီးကြားက စိုက်ပျိုးထားရေ စပါးတိ ရောင်းမထွက်နိုင်ရန်အတွက် အရှုံးနဲ့ ရင်ဆိုင်နေကြရပါရေ။ စပါးအဝယ်တိုင်တစ်ခု လိုအပ်ပါတယ်။ နောက် မနှစ်ကတခါ စပါးဝယ်တိုင် လုပ်ခရန်၊ သို့သော်လည်း စပါးရာသီ ကုန်ဆုံးတိ မဝယ်နိုင်ကြပါ။ ကုန်သည်ကြီးအသင်းက အေနှစ်ကလည်း မနှစ်ကတခါ ဒီလောက်အချိန်ဆို ကုန်သည်ကြီးအသင်းတခါ ဒိုင်ခွင့်တောင်းပါရလို့ မဟုတ် ကျွန်တော်တို့က။ ရခိုင်မှာ လယ်သမားအများစုက လယ်စိုက်ဧက တနှစ်ထက်တနှစ် လျှော့ချစိုက်ပျိုးလာရန်အတွက် လာဖို့ခုနှစ်အတွင်း စားနပ်ရိက္ခာ ဖူလုံရေးနဲ့ ပတ်သက်လို့ စိန်ခေါ်မှုတိ ဖြစ်လာနိုင်ရေလို့ စီးပွားရေးသမားတိက သုံးသပ်နေကြပါရေ။ ရခိုင်ပြည်မှာ လယ်စိုက်ဧက 12 သိန်းကျော်လောက် ဟိပြီးကေ အေခုနှစ် စိုက်ပျိုးရာသီမှာ လယ်ဧက 8 သိန်းကျော်လောက် စိုက်ပျိုးနိုင်ခရေလို့ လယ်သမားအရေး စောင့်ကြည့်သူတိက ခန့်မှန်းထားကြပါရေ။ ARSA အန္တရာယ်ကြောင့် နေရပ်စွန့်ခွာနေကြတဲ့ မြို့လေးမြို့တိ အကူအညီ လိုအပ်နေပါရေ။ ရခိုင်ပြည် မောင်တောမြောက်ပိုင်းမှာ မွတ်စလင်လက်နက်ကိုင်အဖွဲ့ ARSA အန္တရာယ်ကြောင့် နေရပ်စွန့်ခွာ တိမ်းရှောင်နေကြရတဲ့ မြို့လေးမြို့တိရေ လဟိမှာ နေထိုင်စားသောက်ရေး အခက်ကြုံနေကြရတဲ့အတွက် အကူအညီတိ လိုအပ်နေရေလို့ သိရပါရေ။ မောင်တောမြို့နယ်မြောက်ပိုင်း ဒုံညို၊ အထက်အောင်းချောင်း၊ အောက်အောင်းချောင်း၊ ငတပ်၊ ဗျာရေ စရေ ကျေးရွာ ကိုးရွာလောက်က ဒေသခံ 1500 လောက်ရေ နယ်စပ်တိုက်ပွဲတိနဲ့ ARSA အန္တရာယ်တိကြောင့် ဘေးကင်းရာကို ရွှေ့ပြောင်းနေထိုင်နေကြရစွာပါ။ သူတို့တိရေ လဟိမှာ မောင်တောမြို့နယ် ကြိမ်ချောင်း၊ ခွဆုံ၊ ဂရိတ်ချောင်း၊ ဘူးသီးတောင်မြို့နယ် အထက်ဘိုကလေး၊ အောက်ဘိုကလေး ကျေးရွာတိမှာ ခိုလှုံနေကြပါရေ။ လဟိမှာ အလုပ်အကိုင် ရှားပါးရေအပြင် ARSA အန္တရာယ်နဲ့ မိုင်းအန္တရာယ်တိကြောင့် လုပ်ကိုင်စားသောက်ဖို့ အဆင်မပြေရန်အတွက် အကူအညီတိ လိုအပ်နေစွာ ဖြစ်တယ်လို့ မြို့လေးမြို့တိက ဆိုကြပါရေ။ မြို့ဒေသခံအများစုရေ ရွာအနီး တောတောင်တိမှာ ဟင်းရာ ငါးရာ ဝါးခုတ်စွာနဲ့ လယ်ယာလုပ်ငန်း လုပ်ကိုင်ပနာ အသက်မွေးဝမ်းကြောင်း ပြုနေကြရတဲ့ လူတိ ဖြစ်ပါရေ။ လဟိမှာ နေရပ်စွန့်ခွာ ပြောင်းရွှေ့လာတဲ့ လူတိမှာ လူသုံးကုန်ပစ္စည်းတိအပြင် သိုလှောင်ထားတဲ့ ဆန်စပါးတိကိုလည်း မသယ်ဆောင်နိုင်ခစွာကြောင့် စားသောက်ရေး ပိုလို့ ကျပ်တည်းနေကြစွာ ဖြစ်တယ်လို့ ပြောဆိုကြပါရေ။ မောင်တောဒေသမှာ ARSA အန္တရာယ်နဲ့ မြေမြှုပ်မိုင်းအန္တရာယ်တိကြောင့် တောတောင်အမှီပြုပြီးကေ လုပ်ကိုင်စားသောက်နေကြတဲ့ ဒေသခံတိမှာ လုံခြုံရေး ခြိမ်းခြောက်ခံနေကြရပါရေ။ နိုဝင်ဘာ 14 ရက်ကလည်း မောင်တောမြို့နယ် ခုံတိုင်ကျေးရွာက အသက် 42 နှစ်အရွယ် မြို့လူမျိုး အမျိုးသားတစ်ယောက်ရေ တောင်ကို ဝါးခွပ်ဖို့ လာချိန်မှာ မိုင်းနင်းမိစွာကြောင့် သေဆုံးခရပါရေ။ မောင်တောမြောက်ပိုင်း ရခိုင် ဘင်္ဂလားဒေ့ရှ် နယ်စပ်တကြောမှာ ARSA၊ RSO၊ ARA အဖွဲ့တိ လှုပ်ရှားမှုတိ ဟိနေပြီးသားကေ ဒေသခံတိကို ဖမ်းဆီးသတ်ဖြတ်စွာ၊ ပြန်ပေးဆွဲစွာ၊ မိုင်းထောင်စွာတိ လုပ်ဆောင်နေရန်အတွက် ဒေသခံတိမှာ လုံခြုံရေး စိုးရိမ်နေကြရပါရေ။ အရှိတိအခွင့်အရေးကို ကာကွယ်ပီးဖို့ ရခိုင်က လူ့အခွင့်အရေးလှုပ်ရှားသူတိ တောင်းဆိုနေကြပါရေ။ စစ်ရေးပဋိပက္ခ ပြင်းထန်နေရေ ရခိုင်ဒေသအတွင်းက အရှိတိစွာ အ အခြေခံ ကလေးသူငယ်အခွင့်အရေး အပြည့်အဝ ရရှိစေရေးအတွက် နိုဝင်ဘာလ 20 ရက်မှာ ကျရောက်တဲ့ ကမ္ဘာ့ကလေးများနေ့မှာ ရခိုင်က လူ့အခွင့်အရေးလှုပ်ရှားရေ လူတိက တောင်းဆိုလိုက်ပါရေ။ ရခိုင်ဒေသက အရှိတိစွာ လေကြောင်းအန္တရာယ် ခြိမ်းခြောက်မှု၊ စားနပ်ရိက္ခာ အာဟာရ လိုအပ်ချက်၊ ပညာသင်ခွင့် ဆုံးရှုံးမှု၊ ကျန်းမာရေးနဲ့ အသက်ရူခွင့် စတဲ့ အခြေခံအခွင့်အရေးတိ ဆုံးရှုံးနေရေလို့ ရခိုင်ဒေသတွင်းက လူမှုကူညီရေး လုပ်နေရေ လူတိက ပြောဆိုခဲ့ပါရေ။ ယင်းအပြင် အရှိတိစွာ ကျန်းမာရေးဆိုင်ရာ အခြေခံအခွင့်အရေး ဖြစ်တဲ့ ကာကွယ်ဆေး ထိုးနှံမှုတိကိုလည်း အပြည့်အဝ မရရှိဘဲ ဆုံးရှုံးနေခဲ့ရပါရေ။ စစ်ရေးပဋိပက္ခက တိုက်ခိုက်မှုတိကြောင့်လည်း အရှိတိစွာ စိတ်ပိုင်း ရုပ်ပိုင်းဆိုင်ရာ ထိခိုက်မှုတိ ရှိနေရေအတွက်ကြောင့် လူကြီးမိဘတိအနေနဲ့ ဂရုတစိုက် ပြုစုပျိုးထောင်ပေးဖို့ လိုအပ်တယ်လို့ ထောက်ပြမှုတိလည်း ရှိနေပါရေ။ လက်ရှိ ရခိုင်ဒေသတွင်းက အရှိတိစွာ စစ်ကောင်စီရဲ့ လေကြောင်းတိုက်ခိုက်မှု၊ လက်နက်ကြီး ဒရုန်း တိုက်ခိုက်မှုတိကြောင့် အသက်ဆုံးရှုံးမှု၊ ထိခိုက်ဒဏ်ရာ ရရှိမှုတိကို ကြုံတွေ့နေရပြီးကေ အသက်အန္တရာယ် ခြိမ်းခြောက်မှုတိနဲ့လည်း ရင်ဆိုင်နေရစွာ ဖြစ်ပါရေ။ ယင်းအပြင် စစ်ကောင်စီက လေကြောင်းတိုက်ခိုက်မှု ပြုလုပ်ရေ အချိန်မှာ စစ်ရေးပစ်မှတ်မဟုတ်တဲ့ နိုင်ငံတကာဥပဒေအရ ကန့်သတ်ထားတဲ့ အရပ်ဘက်ပစ်မှတ် ဖြစ်တဲ့ လူနေမြို့ရွာတိ၊ စာသင်ကျောင်းတိ၊ ဆေးရုံတိနဲ့ ဘုန်းကြီးကျောင်းတိကိုပါ ဗုံးကြဲတိုက်ခိုက်မှုတိ ပြုလုပ်လာနေပြီးကေ ပညာသင်ခွင့်လည်း ဆုံးရှုံးနေခဲ့ရပါရေ။ ယင်းအတွက်ကြောင့် နိုင်ငံတကာအနေနဲ့ အခုပိုင် စစ်ကောင်စီရဲ့ ရာဇဝတ်မှု ကျူးလွန်ပြီးကေ လူ့အခွင့်အရေး ချိုးဖောက်နေမှုတိကို တားမြစ်ဖို့ လိုအပ်တယ်လို့လည်း ရခိုင်က လူ့အခွင့်အရေး လှုပ်ရှားရေ လူတိက ပြောခဲ့ပါရေ။ ရခိုင်မှာ စစ်ဘေးရှောင်ဦးရေ 6 သိန်းနီးပါးတိ ရှိနေပြီးကေ စစ်ဘေးရှောင်စခန်းမှာ နေထိုင်ခဲ့တဲ့ အရှိတိနဲ့ အခြား ဆောရီးနဲ့ပါရေ အရှိတိစွာ မိသားစု စားဝတ်နေရေး အကျပ်အတည်းတိကြောင့် အာဟာရချို့တဲ့မှုဒဏ်နဲ့အတူ တောင်းရမ်း စားသောက်ရေ လူတိလည်း ရှိလာနေခဲ့ပါရေ။ လက်ရှိ စစ်ဘေးရှောင်နေခဲ့တဲ့ ရခိုင်က အရှိတိစွာ စားဝတ်နေရေး အကျပ်အတည်းတိကြောင့် အသက်မပြည့်ဘဲ လုပ်ငန်းခွင်ဝင်ရစွာ အလှူခံစားသောက်မှုတိအထိ ရှိလာနေပြီးကေ အချို့အရှိတိစွာ ကွန်ရက်ကျဘဲ လုပ်ကိုင်ပြီးကေ စားဝတ်နေရေး အခက်အခဲကို ဖြေလျှော့နေခဲ့ရပါရေ။ တိုက်ပွဲပြင်းထန်လာစွာကြောင့် အရေးပေါ် နေရပ်စွန့်ခွာနေရရေ ကျောက်ဖြူဒေသခံ ထောင်နဲ့ချီ အကူအညီတိ လိုအပ်နေပါရေ။ ရခိုင်ပြည် ကျောက်ဖြူမြို့နယ်မှာ စစ်ကောင်စီနဲ့ အာရက္ခတပ်တော်တို့ကြား လတ်တလော တိုက်ပွဲပြင်းထန်လာမှုကြောင့် ကျေးရွာ 17 ရွာက ဒေသခံ 2000 ကျော်မှာ အရေးပေါ် စစ်ဘေးတိမ်းရှောင်နေခဲ့ရတယ်လို့ စစ်ဘေးရှောင်အရေး ကူညီပေးနေတဲ့ Tripati အဖွဲ့ဘက်က သိရပါတယ်။ စစ်ကောင်စီတပ်တိစွာ နိုဝင်ဘာလ အစောပိုင်းကစပြီးကေ သိုင်ချောင်း၊ ဂွတူနဲ့ ရေနံတောင်ကျေးရွာတိကို ထိုးဖောက်လာစွာကြောင့် အနီးအနားက ချောင်းဖျား၊ ချောင်းဝ၊ ချောင်းမြောင်စတဲ့ ကျေးရွာပေါင်း 17 ရွာက ဒေသခံတိစွာ စံဘုတ်၊ စပါးထားနဲ့ မန်းရပ်တိုက်နယ် ကျေးရွာတိဘက်ကို စစ်ဘေးတိမ်းရှောင်နေခဲ့ရစွာ ဖြစ်ပါတယ်။ လက်ရှိ စစ်ဘေးတိမ်းရှောင်လာခဲ့လူတိစွာ နေထိုင်ရေး၊ စားနပ်ရိက္ခာ၊ သောက်သုံးရေနဲ့ ဆေးဝါး အရေးပေါ် အကူအညီတိ လိုအပ်နေတယ်လို့ Tripati အဖွဲ့ဘက်က သိရပါတယ်။ ယင်းအပြင် စစ်ဘေးတိမ်းရှောင်လာသူတိထဲမှာ မွေးကင်းစ အရှိတိနဲ့ ကိုယ်ဝန်ဆောင်တိလည်း ပါဝင်နေစွာကြောင့် နို့မှုန့်၊ အနှိမ့်စတဲ့ အရှိအသုံးအဆောင်ပစ္စည်းတိ၊ ဆေးဝါးနဲ့ ဖြည့်စွက်အစားအစာတိ လိုအပ်နေပြီးကေ အမျိုးသမီးတိအတွက်လည်း လစဉ်သုံးပစ္စည်းတိ လိုအပ်ချက်ရှိနေတယ်လို့ Tripati တည်ထောင်သူ ကိုပီတာက ပြောပါတယ်။ စစ်ဘေးရှောင်တိနဲ့ ပတ်သက်ပြီး နိုင်ငံတကာအဖွဲ့အစည်းတိရဲ့ အကူအညီထောက်ပံ့မှု မရရှိရေးအပြင် ဒေသတွင်း လူမှုအဖွဲ့အစည်း အကူအညီတိစွာလည်း နည်းပါးနေစွာကြောင့် စစ်ဘေးရှောင်တိစွာ အခက်အခဲများစွာနဲ့ ရင်ဆိုင်နေခဲ့ရစွာပါ။ ကျောက်ဖြူမြို့နယ်မှာ တိုက်ပွဲဖြစ်ပွားမှုနဲ့အတူ စစ်ကောင်စီ၏ ရီဘရင်၊ လက်နက်ကြီး၊ လေကြောင်း၊ ဒရုန်းစတဲ့ ဝေဟင်တိုက်ခိုက်မှုတိ ပိုလုပ်လာစွာကြောင့် ဒေသခံတိမှာ အသက်အန္တရာယ် လုံခြုံမှု ကင်းမဲ့နေခဲ့ရစွာ ဖြစ်ပါတယ်။ လက်ရှိ ကျောက်ဖြူမြို့နယ်မှာ ရေနံတောင်၊ မန်းပြင်နဲ့ ချောင်းဖျားကျေးရွာအနီးတို့မှာ တိုက်ပွဲတိ ရှိနေမနာ စစ်ကောင်စီက မြေပြင်အင်အား အလုံးအရင်းအပြင် လေကြောင်းပစ်ကူတိကို အသုံးပြုပြီး ထိုးဖောက်နေစွာ ဖြစ်ပါတယ်။ ကျောက်ဖြူမြို့နယ်မှာ စစ်ကောင်စီနဲ့ AA တို့စွာ ဖေဖော်ဝါရီလကုန်ပိုင်းကစပြီး တိုက်ပွဲတိ ဖြစ်ပွားနေစွာ ဖြစ်ပြီးကေ တိုက်ပွဲတိကြောင့် လက်ရှိမှာ စစ်ဘေးရှောင်ဦးရေ 23,700 ကျော်အထိ ရှိနေတယ်လို့ Tripati အဖွဲ့ရဲ့ အချက်အလက်တိအရ သိရပါတယ်။ စိတ်မဇုန်ထဲက အမြင်အာရုံ မသန်စွမ်းရေ ဇနီးမောင်နှံတို့၏ ဘဝခရီးလမ်းအကြောင်းကိုလည်း တင်ဆက်ပေးဖို့ ဖြစ်ပါတယ်။ လက်ရှိ ရခိုင်ပြည်ဟာ စစ်ရေးပဋိပက္ခဂယက်ကြောင့် စီးပွားရေးအကျပ်အတည်းတိနဲ့ ရင်ဆိုင်နေရပြီးကေ နေရပ်စွန့်ခွာ ထွက်ပြေးနေရသူတိလည်း အများအပြား ရှိနေပါရေ။ ယင်းထဲမှာ သာမန်လူတိထက် မသန်စွမ်းတိက ပိုပြီး ဒုက္ခရောက်ခဲ့တဲ့ပိုင် အသက်ရှင်သန်ရေးအတွက် အခက်အခဲမျိုးစုံကို ကျော်ဖြတ်နေရခဲ့ပါရေ။ ယင်းထဲမှာမှ မျက်စိနှစ်ဖက်စလုံး အမြင်အာရုံ ဆုံးရှုံးထားတဲ့ အသက် 40 အရွယ် ဦးဝင်းမောင်နဲ့ ဇနီးဖြစ်သူ အသက် 27 နှစ်အရွယ် ဒေါ်မျိုးစန္ဒာတို့လည်း ပါဝင်ပါရေ။ တိုက်ပွဲတိ ဖြစ်လာတဲ့အချိန်ခါ ကျွန်တော်တို့ ဟို ကျောက်တော် တင်မတို့ သိမ်းရေခါတို့ဆိုကလေ မြို့တိက ထွက်ခွာဖို့ အချိန်တိ ပြောလာခဲ့တဲ့အခါ ကျွန်တော်တို့ ထိုရပ်ရွာတိကို ကျွန်တော်တို့ ပြောင်းရွှေ့ပြီးကေ ကျွန်တော်တို့ လာခဲ့ရပါတယ်။ ရပ်ရွာတိကို ရောက်လာ ကျွန်တော်တို့ အမျိုးမျိုးပါ ကျွန်တော်တို့ ရုန်းကန်ပြီးကေ ကျွန်တော်တို့ရဲ့ စားဝတ်နေရေးကို ရွာသူရွာသားနဲ့တကွ ကျွန်တော်တို့ကို သနားညှာတာတဲ့အနေနဲ့ ကျွန်တော်တို့ သူတိ ပီးကမ်း ဆန်ခွေ စသည်ကို ကျွန်တော်တို့ စားခါရပါတယ်။ ဦးဝင်းမောင်ဟာ ပုဏ္ဏားကျွန်းမြို့နယ် မင်းကန်ကျေးရွာဇာတိဖြစ်ပြီးကေ အသက် 25 နှစ်အရွယ်မှာ အာရုံကြောဆိုင်ရာရောဂါကြောင့် အမြင်အာရုံဆုံးရှုံးခရဟာဖြစ်ပါရေ။ လက်ရှိမှာတော့ သူပိုင်အမြင်အာရုံဆုံးရှုံးထားရေ အမျိုးသမီးနဲ့ အိမ်ထောင်ကျပနာ အသက် 3 နှစ်အရွယ်သားရှင်နဲ့တတူ မိသားစုအသိုက်အဝန်းတစ်ခုကို ထူထောင်ထားပါရေ။ သူတို့လင်မယားနှစ်ယောက်စလုံးဟာ အကရောနှိုက်နဲ့ကုသပေးရေပညာရပ်ကို စစ်တွေနဲ့ရန်ကုန်မြို့တိက မသန်စွမ်းသင်တန်းကျောင်းတိမှာ သင်ယူတတ်မြောက်ထားသူတိဖြစ်ခဲ့ပါရေ။ ရခိုင်မြို့သိမ်းတိုက်ပွဲမတိုင်ခင်ကာလက ဒေအတတ်ပညာနဲ့ ကျောက်တော်မြို့ထဲမှာ အသက်မွေးဝမ်းကျောင်းပြုခခဲ့ပါရေ။ ယင်းတုန်းက စားဝတ်နေရေးအဆင်ပြေခခဲ့ကေလည်း 2024 ခုနှစ် ဇန်နဝါရီလမှာ ကျောက်တော်မြို့သိမ်းတိုက်ပွဲစတင်ခရေအတွက် သူတို့မိသားစုဟာ လုံခြုံရာကျေးရွာတိ စစ်ဘေးရှောင်စခန်းတိကို ရွှေ့ပြောင်းနေထိုင်ခရခဲ့ပါရေ။ လက်ရှိမှာတော့ ဦးဝင်းမောင်တို့မိသားစုဟာ ကျောက်တော်မြို့နယ်က ကျေးရွာတစ်ခုမှာ တစ်လကိုငွေကျပ် 1 သိန်းနဲ့ အိမ်ငှားနေခဲ့ပြီးကေ အကရောနှိုက်နေရေဆိုင်ခန်းဖွင့်ထားပါရေ။ အကရောနှိုက်နေကုသမှုကို တစ်နာရီကိုငွေကျပ် 10,000 နဲ့ ဝန်ဆောင်မှုသတ်မှတ်ထားကေလည်း လူတိမရောက်ရေနေ့တိများကေ စားဝတ်နေရေးပိုပြီးခက်ခဲရရေလို့ ဦးဝင်းမောင်ရဲ့ဇနီးဖြစ်သူ အသက် 27 နှစ်အရွယ် ဒေါ်မျိုးစန္ဒာက ပြောပါရေ။ ဧည့်သည်လာခါမှ ကိုယ့်မှာက ရစွာပါ။ တခါတလေကျကေ ဧည့်သည်မလာလို့ဆိုကေ လခကုန်လားဖေ။ အိမ်လခပေးဖို့စွာက မရှိသေး ရပါပါလေ။ ဧည့်သည်လာကိုဆိုကို မျှော်ရပေါ့။ ယကေ လာကေ အချိန်ကို ကိုယ့်မှာ ပေါင်းထား တခါတလေကျကေ မပေးနိုင်သေး ရပါပါလေ။ ရခိုင်ဒေသက မသန်စွမ်းသူတိဟာ နဂိုကပင် အထောက်အပံ့တိကင်းမဲ့နေရခဲ့တေအပြင် စစ်မက်ဖြစ်ပွားမှုကြောင့် တဖန်ဆင်းရဲဒုက္ခမျိုးစုံကို ရင်ဆိုင်နေရခဲ့ပါရေ။ ယင်းကြောင့် ရခိုင်က မသန်စွမ်းသူတိရဲ့ အနာဂတ်ရပ်တည်ရေးအတွက် ကူညီထောက်ပံ့ပေးခဲ့ဖို့ကို ဦးဝင်းမောင်တို့ဇနီးမောင်နှံက တောင်းဆိုထားခဲ့ပါရေ။ ဒေတပတ် ကျွန်တော် DMG သတင်းဌာနက တင်ဆက်တဲ့ ရုပ်သံအစီအစဉ်စွာ ဒေမှာပင်ပြီးဆုံးပါပြီ။ ကြည့်ရှုအားပေးခခဲ့တဲ့ မိဘပြည်သူအပေါင်းတို့ကို ကျေးဇူးတင်ရှိပါရေ။ နောက်ပတ်တိမှာလည်း စိတ်ဝင်စားဖို့ကောင်းတဲ့ သတင်းနဲ့တတူ ဒေအစီအစဉ်မှာ ပြန်ပြီးကေ ဆုံတွေ့ကြပါမယ်။